ໄປໄດ້ຕິ ທີ່ຈະຄອດລູກຢູ່ນີ້ ແບບເຄື່ອງມືເຂົາທັນສະໄໝ ແລ້ວກໍອັນນັ້ນອັນນີ້ທີ່ 7000 ມານະ ຂ້ອຍເບິ່ງບິນໃໝ່ນະເຮີ້ຍ ເພິ່ນ ຂ້ອຍວ່າ ອອນວ່າເນາະ ຂ້ອຍເບິ່ງບິນໃໝ່ນະ ເບິ່ງບິນໃໝ່ກະ 7000 ກວ່າເອງນະທຸກຄົນ ປະມານ 60 ຫຼື 70 ບາດ ປະມານນີ້ນະທຸກຄົນ ກໍບໍ່ແນ່ຄືກັນນະ ອອນກໍລືມຄືກັນເນາະທຸກຄົນ ຮະ ອອນວ່າ ມັນອີ່ຫຍັງຊິຖືກຂະໜາດນີ້ ແລ້ວອອນ ສາວລາວຕົກໃຈ ໄມ່ນຶກເລີຍວ່າຄອດລູກທີ່ໄທຈະເສຍຄ່າໃຊ້ຈ່າຍເທົ່ານີ້. ແຕ່ກ່ອນຄິດວ່າຄອດລູກທີ່ໄທຕ້ອງໃຊ້ເງິນຫຼັກໝື່ນ ຫຼັກໝື່ນເຖິງ 20,000 30,000 ຂຶ້ນໄປ ແຕ່ອັນນີ້ເປົ່າເລີຍ ໃຊ້ແຄ່ຫຼັກພັນ. ສະບາຍດີ ສະຫວັດດີຄ່ະ ພີ່ໆ FC ທຸກໆທ່ານ ມື້ນີ້ມາພົບມາພໍ້ກັບອອນເຊັ່ນເກົ່າເຊັ່ນເຄີຍນະຄະ ທຸກຄົນຂາເນາະ. ພີ່ໆ FC ກໍໜ້າຈະຮູ້ເນາະທຸກຄົນວ່າ ອັນທີ່ວ່າຜອມລົງກໍຄືແບບຄອດລູກມາແລ້ວນະທຸກຄົນ. ອອນກໍຕ້ອງຂໍກາບຂອບຄຸນພີ່ໆ FC ຫຼາຍໆເດີຈ້າ ທີ່ເປັນກຳລັງໃຈໃຫ້ຊ່ອງອອນ ແລະກະສະແດງຄວາມຍິນດີກັບອອນເນາະ. ຂໍໃຫ້ທັງແມ່ແລະລູກສຸຂະພາບແຂງແຮງເນາະທຸກຄົນຂາ. ຫຼັງຈາກທີ່ອອນໄດ້ອອກມາຈາກໂຮງພະຍາບານຕອນປະມານ 5 ໂມງເນາະທຸກຄົນ ອອນກໍຕ້ອງໄດ້ໄປອີກວັນອັງຄານເນາະ. ວັນອັງຄານກໍຕ້ອງໄດ້ໄປອີກ ໄປຕວດກ່ຽວກັບຕົວເຫຼືອງຕົວຫຍັງເຂົາ ເພາະວ່າອອນເຂົ້າໃຈເລີຍວ່າ ເອີຍ ທາງໄທເຂົາເນັ້ນສຸຂະພາບເດັກມາກ່ອນອີ່ຫຼີເນາະ. ຄືອອນລອງສັງເກດເບິ່ງວ່າ ເອີຍ ບໍ່ວ່າເຈົ້າຈະເປັນເດັກຕ່າງດ້າວ ຫຼືຈະເປັນເດັກແບບປະເທດໃດກໍແລ້ວແຕ່ເນາະ ເຂົາຈະໃຫ້ຄວາມສຳຄັນ ແລະກະໃຈດີສະເໝີ. ຄືໂຮງພະຍາບານນີ້ອອນກະບໍ່ກ້າທີ່ຈະເວົ້າເຖິງເນາະ ເພາະວ່າເວົ້າເຖິງວ່າໂຮງພະຍາບານຊື່ຫັ້ນນະ ຊື່ໂຮງພະຍາບານ ອອນຂໍແຄ່ບອກວ່າໂຮງພະຍາບານຢູ່ທາງໄທກໍແລ້ວກັນເນາະທຸກຄົນຂາເນາະ. ບາງຄົນກໍອາດຈະຮູ້ ບາງຄົນກໍອາດຈະບໍ່ຮູ້ ແຕ່ອອນກໍບໍ່ຢາກເອີ່ຍຊື່ ຢ້ານທາງເພິ່ນເສຍຊື່ສຽງເນາະ ຫຼືຈັ່ງໃດ ເພາະວ່າອອນກໍຢ້ານມັນເປັນຜົນກະທົບຫັ້ນນະ ບໍ່ຢາກເອີ່ຍຊື່ໂຮງພະຍາບານນັ້ນເອງເນາະ. ເພາະວ່າອອນກໍໄດ້ໄປຄອດ ໄດ້ໄປໃຊ້ບໍລິການແລ້ວ ກໍຮູ້ສຶກປະທັບໃຈແລ້ວ. ສິ່ງສຳຄັນນະ ອອນບອກເລີຍວ່າ ທີແລກອອນກັບແຟນຄິດວ່າ ເອີຍ ຄອດລູກທີ່ໄທຕ້ອງໃຊ້ເງິນຫຼາຍແລ້ວ ແລ້ວກໍຄົນລາວຫຼາຍໆຄົນເນາະ ບອກກັບອອນວ່າ ອີ່ຫຍັງຄືບໍ່ໄປຄອດລູກຢູ່ລາວເນາະ ເພິ່ນວ່າ ອີ່ຫຍັງຄືບໍ່ໄປຄອດລູກຢູ່ລາວ ອອນກໍເລີຍບອກວ່າ ຄອດຢູ່ໄທນີ້ແຫຼະ ກະບໍ່ເປັນຫຍັງດອກ ເຮົາກະເຮັດງານແຫຼະ ນາຍຈ້າງກະໃຈດີຢູ່ແລ້ວຫັ້ນນະ ເຮົາກະບໍ່ໄດ້ວ່າມີແບບ ເຮົາກະຢາກໃຫ້ແຟນເຮັດງານນຳ ເຮົາກະລ້ຽງລູກນຳ ກະບໍ່ເປັນຫຍັງ ເວົ້າງ່າຍກໍຄືເຮົາກະຢາກໄດ້ລາຍໄດ້ນຳເນາະ ແລະກະບໍ່ຢາກເສຍໂອກາດ ແລະເຮົາກະແບບ ເຮົາກະເວົ້າງ່າຍຄືເຮົາກະໄວ້ໃຈຫັ້ນນະ ແບບວ່າເຫັນຫຼາຍຄົນມາແລ້ວທີ່ວ່າເຈັບໄຂ້ໄດ້ປ່ວຍກະມາຮັກສາຢູ່ທາງຝັ່ງໄທແມ່ນບໍ່ທຸກຄົນເນາະ. ອອນກະຄົນໜຶ່ງກະເຊື່ອໃຈໄວ້ໃຈໃນໂຮງພະຍາບານໄທ ແລະກະທາງໝໍເນາະ ທາງໝໍ ແລະກະທາງພີ່ໆພະຍາບານທຸກຄົນເນາະ ທີ່ເຂົາແບບ ເຂົາມີຈັນຍາບັນສຸດໆຫັ້ນນະ ອອນກໍເລີຍໄວ້ໃຈເນາະ ອອນກໍເລີຍຄິດວ່າ ເອີຍ ຄອດຢູ່ນີ້ກໍບໍ່ເປັນຫຍັງດອກເນາະ ແລະອອນແບບແມ່ອອນກໍຄືກັນເດ້ທຸກຄົນ. ຖາມວ່າແມ່ອອນເພິ່ນເປັນຄົນອັນນີ້ບໍ່ ເພິ່ນບໍ່ໄດ໋ ຫ່ວງຢູ່ ແຕ່ເພິ່ນກໍບອກວ່າ ອຸ້ຍ ຢູ່ໄທຫັ້ນແຫຼະດີນາງເນາະ ໝໍຢູ່ໄທເພິ່ນດູແລເຮົາດີ ເພິ່ນວ່ານະ. ແມ່ອອນກໍຄົນໜຶ່ງໄດ໋ ທີ່ວ່າແບບເປັນຄົນທີ່ແບບເຊື່ອໃຈເນາະ ໄວ້ໃຈໃນໂຮງພະຍາບານໄທ ແລະກະທາງຝັ່ງໄທຫຼາຍໆ ເພາະວ່າໝູ່ເຮົາກໍເຄີຍພາກັນມາຢູ່ແລ້ວຫັ້ນນະ. ລາວກໍເລີຍວ່າ ບໍ່ຕ້ອງຫ່ວງດອກ ຢ່າງເຊັ່ນນະ ແຟນອອນນະເປັນຫ່ວງເດ້ທຸກຄົນ ແຟນອອນນະເປັນຫ່ວງອອນເນາະ ອອນບອກວ່າ ໂອ້ຍ ບໍ່ເປັນຫຍັງດອກ ຢູ່ກັບມືໝໍ ເພິ່ນເກັ່ງຢູ່ແລ້ວ. ອອນຄິດວ່າເພິ່ນເກັ່ງຢູ່ແລ້ວນະ ເພິ່ນບໍ່ປ່ອຍໃຫ້ເຮົານີ້ດອກ. ແລ້ວເລື່ອງຄ່າໃຊ້ຈ່າຍຄືກັນເດ້ທຸກຄົນ ທຸກຄົນຮູ້ບໍ່ ກ່ອນຈະຄອດອອນຕຽມໄວ້ປະມານ 30,000 ເລີຍ ແຕ່ວ່າຕອນອອນໄປຝາກໃກ້ຈະຄອດຫັ້ນນະ ຄືອອນບອກ ອອນກໍຖາມຄ່າວໆເດ້ເນາະວ່າ ເສຍຄ່າໃຊ້ຈ່າຍເທົ່າໃດເນາະ ເສຍຄ່າໃຊ້ຈ່າຍເທົ່າໃດ ເພິ່ນບອກວ່າຕຽມໄວ້ປະມານ 20,000 ອອນກໍເລີຍຄິດວ່າໄດ້ ຄົງຈະໄດ້ແຫຼະ ເຮົາມີເງິນປະມານນີ້ ເຮົາມີເງິນປະມານນີ້ ເຮົາກໍຄືຊິຄອດໄດ້ແຫຼະເນາະເຮີ້ຍ ອີ່ຫຍັງປະມານນີ້ ເວົ້າກັນກັບແຟນນະທຸກຄົນ. ແຕ່ພໍໄດ້ອອກຈາກໂຮງພະຍາບານແລ້ວຕົກໃຈ ອອນຖາມແຟນວ່າ ອັນນັ້ນເຮີ້ຍ ເສຍຄ່າໃຊ້ຈ່າຍເທົ່າໃດ ອອນກໍຄິດວ່າຫຼາຍແນ່ນອນເນາະ ເພາະວ່າອອນນະຕົກເລືອດນຳ ແລ້ວກໍແບບມີແບບຫຼາຍໆຢ່າງນຳ ທີ່ວ່າເປັນຫັ້ນເປັນນີ້ເນາະ. ອນຄິດວ່າ ຄ່າໃຊ້ຈ່າຍກໍຄືຊິຫຼາຍ ອີ່ຫຍັງປະມານນີ້ ກໍຄືຊິມາກມາຍແນ່ນອນ ອີ່ຫຍັງປະມານ ຄືຊິຫຼັກໝື່ນ ຫຼື 20,000 ຂຶ້ນໄປແນ່ນອນ ເໝືອນເຂົາບອກແນ່ນອນຫັ້ນນະ. ແຕ່ກໍບໍ່ໄດ້ຕົກໃຈດອກທຸກຄົນ ເພາະວ່າສ່ຳນັ້ນອອນກໍພ້ອມທີ່ຈະຈ່າຍເນາະ ເພາະວ່າອອນກໍໃຫ້ແຟນອອນກົດເງິນມາເລີຍເດີ 20,000 ອອນວ່າເນາະ. ອອນບອກ ເພາະວ່າວັນຈັນອອນກໍໂທ ກົດເງິນມາເລີຍ 20,000 ດຽວເຮົາເຄຍຄ່າໃຊ້ຈ່າຍອີ່ຫຍັງແລ້ວ ເຮົາຈັ່ງຊິໄດ້ອອກຈາກໂຮງບານ ອີ່ຫຍັງປະມານນີ້. ອອນກໍບອກ ແຟນອອນກໍກົດມາຮຽບຮ້ອຍແລ້ວເນາະ 20,000 ແຕ່ອອນກໍບໍ່ເຄີຍຖາມເນາະວ່າ ເສຍຄ່າໃຊ້ຈ່າຍເທົ່າໃດຄະ ອອນແບບບໍ່ກ້າທີ່ຈະຖາມອະ ເພາະວ່າໜ້າທີ່ຂອງເພິ່ນນະ ມັນຍິ່ງໃຫຍ່ອີ່ຫຼີເນາະ ທັງຄຸນໝໍ ແລະກະທັງພະຍາບານເນາະ ເພິ່ນເຮັດໃຫ້ເຮົາອະ ສ່ຳໃດອະ ອອນກໍຍອມຈ່າຍແລ້ວ ສຳລັບອອນໄດ໋ທຸກຄົນ. ແຕ່ຕອນອອກ ອອນບອກໃຫ້ແຟນໄປຈ່າຍບິນ ອອນວ່າໃສ່ບິນຂໍເບິ່ງແດ່ ເບິ່ງແລ້ວຕົກໃຈເນາະທຸກຄົນ ຄື 7,000 ນະ ທີ່ອອນຄອດລູກອະ ອອນຄອດ 7,000 ເນາະ ແລ້ວເຂົາກໍບອກວ່າ ສາມາດໄປເບີກປະກັນສັງຄົມໄດ້ ເຂົາວ່າ ປະມານ 10,000 ກວ່າບາດ. ໂອ້ ອອນວ່າ ອອນຕົກໃຈໂຕນີ້ແຫຼະເນາະທຸກຄົນ ຄອດລູກ ອີ່ຫຍັງນະ ອອນວ່າ ຟັງຜິດບໍ່? ເປັນໄປໄດ້ຕິ ທີ່ຈະຄອດລູກຢູ່ນີ້ ແບບຄ່າເຄື່ອງມືເຂົາທັນສະໄໝ ແລ້ວກໍອັນນັ້ນອັນນີ້ທີ່ 7,000 ມານະ ຂ້ອຍເບິ່ງບິນໃໝ່ນະເຮີ້ຍ ເພິ່ນ ຂ້ອຍວ່າ ອອນວ່າເນາະ ຂ້ອຍເບິ່ງບິນໃໝ່ນະ ເບິ່ງບິນໃໝ່ກໍ 7,000 ກວ່າເອງນະທຸກຄົນ 7,000 ປະມານ 60 ຫຼື 70 ບາດ ປະມານນີ້ນະທຸກຄົນ ກໍບໍ່ແນ່ຄືກັນນະ. ອອນກໍລືມຄືກັນເນາະທຸກຄົນ ຮະ ອອນວ່າ ມັນອີ່ຫຍັງຊິຖືກຂະໜາດນີ້ ແລ້ວອອນນະ ຄືອອນກໍໄປ ຄືຢູ່ຫັ້ນນະ ຈະມີຄົນພະມ້າຫຼາຍມາກໆເນາະທຸກຄົນ ຄົນພະມ້າຫຼາຍທີ່ເວົ້າພາສາໄທໄດ້ ແລະ ເວົ້າບໍ່ໄດ້ເນາະ. ຄືໝໍແຕ່ລະຄົນກໍຊິປວດຫົວແດ່ ເພາະວ່າເວົ້າພາສາພະມ້າບໍ່ໄດ້ເນາະ ເວລາຖາມຂໍ້ມູນຂອງອັນນັ້ນ ໄຂ້ເທົ່ານັ້ນເທົ່ານີ້ບໍ່ ອຶ ຊີເນາະ ເພິ່ນກໍຕ້ອງເບິ່ງເລື່ອງນີ້ນຳນະ ເວລາເຮົາຄອດເຮົາຫຍັງນະ ເພິ່ນກໍປວດຫົວ ທັງເວົ້າພາສາພະມ້າບໍ່ໄດ້ນຳ ແລ້ວກໍທັງປວດຫົວນຳຄົນໄຂ້ ແຕ່ເພິ່ນກໍຄືເວົ້າແຫຼະ ເພິ່ນກໍມີຈັນຍາບັນມາກພໍເນາະ ເພິ່ນກໍເຮັດໜ້າທີ່ເພິ່ນຢ່າງເຕັມທີ່ເນາະ. ອອນກໍ ທີແລກກໍອອນຖາມໄດ້ຄົນກ່ອນ ອອນຈະຖາມແຟນວ່າ ຂອງອອນນະ ລາຄາເທົ່າໃດ ຖາມຄົນຂ້າງໆນະທຸກຄົນ ຖາມຄົນຂ້າງໆວ່າ ຄ່າໃຊ້ຈ່າຍເທົ່າໃດທັງເບິດທັງມວນ ເຂົາບອກວ່າ 13,000 ໂອ້ ອອນວ່າ ກະບໍ່ຖືວ່າແພງ ອອນວ່າ ຖາມພະມ້ານີ້ແຫຼະ ແຕ່ວ່າເຂົາບໍ່ໄດ້ເຮັດປະກັນສັງຄົມເນາະ ອອນກໍ ໂອ້ ຈ່າຍສົດເນາະ 13,000 ກໍໂອເຄ ອອນວ່າ ເພາະວ່າລູກອີ່ຫຍັງກະຕົວເຫຼືອງເນາະ ໄດ້ເຂົ້າຫັ້ນເຂົ້ານີ້ຫັ້ນນະ ກະໄດ້ເຂົ້າຕູ້ອົບຕັ້ງຫຼາຍມື້ຫັ້ນນະ ອອນກໍຄິດວ່າ ກໍໂອເຄ ປະມານນີ້ ຂອງອອນກໍຊິລາຄາປະມານນີ້ແຫຼະ ອອນຄິດວ່າ ທີ່ໄໜໄດ້ເນາະ ເຄິ່ງຕໍ່ເຄິ່ງເລີຍທຸກຄົນ. ໂອ້ ອອນວ່າແບບໂຊກດີອີ່ຫຼີເນາະທຸກຄົນ ໂຊກດີທີ່ວ່າ ແຕ່ເຮົາກໍໄດ້ຕຽມເງິນໄວ້ຮຽບຮ້ອຍເນາະ ວ່າ ເທົ່ານັ້ນເທົ່ານີ້ເດີ ເຮົາຊິເອົາໄປຈ່າຍ ແຕ່ພໍເຮົາຈ່າຍແລ້ວ ເຮົາກໍ ມັນອີ່ຫຍັງຊິຖືກແບບຂະໜາດນີ້. ແຕ່ອອນກໍຕ້ອງຂໍຂອບຄຸນທາງໂຮງພະຍາບານໄທ ແລະກະປະເທດໄທເນາະ ທີ່ວ່າໃຫ້ພວກເຮົາເນາະ ມາຄອດລູກແລ້ວຄ່າໃຊ້ຈ່າຍກະບໍ່ເສຍແພງເນາະ ທີ່ສຳຄັນອາດຈະເປັນໂຮງພະຍາບານລັດນຳ ແລະກະເປັນຂອງ ຄ້າຍໆວ່າເປັນຂອງລາຊະການທີ່ໃດອີ່ຫຍັງສັກແຫ່ງນີ້ແຫຼະ ທີ່ວ່າເພິ່ນເຮັດໄວ້ໃຫ້ປະຊາຊົນເນາະ ບໍ່ວ່າຈະເປັນຄົນໄທເອງ ຫຼືວ່າຕ່າງຊາດເອງເນາະ ມາໃຊ້ບໍລິການແລ້ວກໍໄດ້ຮັບການຮັກສາທີ່ດີ ແລະກະຄ່າໃຊ້ຈ່າຍບໍ່ແພງ. ອອນຊື່ນຊົມມາກເລີຍໃນຈຸດໆນີ້ເນາະ. ອອນຈັກຊິເວົ້າຄຳໃດດີ ຄືອອນກໍມີມາກມາຍແຫຼະຢາກເວົ້ານະທຸກຄົນ ແຕ່ວ່າແຕ່ລະມື້ແຕ່ລະວັນ ອອນກໍ ທາງມື້ນີ້ກໍກຳລັງໄປຫາໝໍມານະທຸກຄົນ ເພາະວ່າໄປຕວດຕົວເຫຼືອງນຳເນາະ ໄປຕວດຕົວເຫຼືອງ ແລ້ວກໍຕວດເລືອດລູກນຳເນາະ ກະສະຫຼຸບແລ້ວກະຜ່ານ ເພາະວ່າກໍມີຄລີນິກນົມແມ່ຫັ້ນນະ ໃຫ້ອອນໄປເຂົ້າຄອສຄລີນິກນົມແມ່ເນາະ ເຂົາກໍຈະເບິ່ງໃຕ້ດິນອີ່ຫຍັງ ຄືເບິ່ງລາຍລະອຽດທຸກສິ່ງທຸກຢ່າງເລີຍ. ອອນ ໂອ້ ອອນວ່າ ຍິ່ງກວ່າບ້ານເຮົາເດີ ແບບເບິ່ງອະເລຍລໍວ່າເດັກເປັນຈັ່ງໃດບໍ່ ຄັນເດັກເປັນຫັ້ນເປັນນີ້ ເຂົາກໍຊິເຮັດຫັ້ນເຮັດນີ້ຫັ້ນນະ ໃຫ້ອີ່ຫຍັງປະມານນີ້ ຫຼືວ່າເຮົາວິທີໃຫ້ນົມບໍ່ເປັນ ເຂົາກໍຊິສອນວິທີໃຫ້ນົມ ແລ້ວກໍສອນວິທີປ້ຳນົມເນາະ ແລ້ວກໍສອນວິທີ ເຂົາຢາກໃຫ້ລູກອະກິນນົມແມ່ມາກທີ່ສຸດ ຄືຕອນນີ້ອອນໃຫ້ກິນນົມແມ່ເນາະ ໃຫ້ກິນຈາກເຕົ້າ ແລະບາງຄັ້ງນະ ລູກອອນນະ ມີແຕ່ຫຼັບເນາະ ນອນຢ່າງດຽວ ຄືອອນຕ້ອງປຸກ ບາງຄັ້ງອອນກໍຕ້ອງບີບໃສ່ກ້ວຍໜ້ອຍໆເນາະ ປະມານສອງອອນ ແລ້ວກໍປ້ອນໃຫ້ເພິ່ນກິນຫັ້ນແຫຼະ ກໍເລີຍໄດ້ຜ່ານເນາະ ໄປຫາໝໍມື້ນີ້ ໝໍກໍຊົມວ່າ ລູກຕົວໄມ່ເຫຼືອງແລ້ວເນາະ ແລ້ວກໍອຶຊີປົກກະຕິ ແລ້ວກໍເລືອດກໍປົກກະຕິເນາະ ຕອນນັ້ນທີ່ວ່າເລືອດໜຽວ ເພິ່ນກໍເລີຍໃຫ້ໄປ ສະຫຼຸບແລ້ວກໍຄືແບບ ໄດ້ໄປຈາກນອນໂຮງພະຍາບານເນາະ ສອງສາມມື້ເນາະ ກໍໄດ້ໄປອີກສອງມື້ລຽນຕິດກັນ ສະຫຼຸບແລ້ວອາທິດນີ້ກໍຄືແທ ບແຟນກໍຈົນແທບຈະບໍ່ໄດ້ເຮັດງານ ກໍໄດ້ແລ້ວ. ກໍບໍ່ເປັນຫຍັງເນາະ ຂໍແຄ່ຮ່າງກາຍເຮົາແຂງແຮງກໍພໍ. ແລກໆເພິ່ນອາດຈະນັດບ່ອຍ ເພິ່ນວ່າ ເພິ່ນກໍເວົ້າຢູ່ເນາະ ວ່າເພາະວ່າເພິ່ນຈະຕິດຕາມອາການເດັກເນາະ ແລ້ວກະຄ່າໃຊ້ຈ່າຍກະບໍ່ເຖິງໝື່ນ ກະຖືວ່າ ສຳລັບອອນຄິດວ່າມັນຖືກແຮງເນາະ. ອອນຄິດໄປ ອອນຄິດວ່າ ເຮົາເປັນຕ່າງດ້າວ ເຮົາຕ້ອງເສຍຫຼາຍແນ່ນອນ. ທີ່ຈິງນະບໍ່ແມ່ນເລີຍເນາະ ເຮົາມີປະກັນສັງຄົມ ແລ້ວກະເຮົາມີ ກະເບີກໄດ້ພ້ອມເນາະ ປະກັນສັງຄົມ ແຕ່ກໍຍັງທັນໄດ້ໄປເຮັດ. ດຽວຖ້ານັ້ນກ່ອນ ຖ້າພີ່ເນາະມາ ດຽວຈະໃຫ້ລາວພາໄປເຮັດເນາະ ປະກັນສັງຄົມ ແລ້ວກະຫຼາຍໆຢ່າງຫັ້ນແຫຼະທຸກຄົນເນາະ ເພາະວ່າມັນຕ້ອງເດີນເລື່ອງເລີຍຫັ້ນນະ ເພາະເຮົາກໍຄອດອອກມາແລ້ວນັ້ນເອງເນາະທຸກຄົນ. ໂອເຄເນາະ ສຳລັບຄລິບນີ້ເນາະ ອອນເອງກໍຕ້ອງຂໍຕົວລາໄປພຽງເທົ່ານີ້ເດີຈ້າ. ຂໍຂອບຄຸນພີ່ FC ທຸກໆທ່ານທີ່ຮັບຊົມຮັບຟັງ ແລະ ເປັນກຳລັງໃຈໃຫ້ຫຼາຍໆເດີຈ້າ. ຂອບຄຸນຫຼາຍໆທີ່ຕິດຕາມຮັບຊົມເນາະ ທີ່ວ່າສະແດງຄວາມຍິນດີ ແລ້ວກໍຂໍໃຫ້ຮ່າງກາຍຂອງອອນ ແລະ ນ້ອງນາທີເນາະ ແຂງແຮງ. ຂອບຄຸນມາກໆເລີຍນະຄະ ເຈີກັນໃໝ່ EP ໜ້າຄ່ະ. ຕອນນີ້ຂໍຕົວໄປອາບນ້ຳໃຫ້ນ້ອງກ່ອນ ແລ້ວກໍດຽວກິນນົມເນາະ ເຮົາຕ້ອງປຸກກິນນົມທຸກ 2 ຊົ່ວໂມງ ກິນນົມແມ່ດ້ວຍ ກິນຈາກເຕົ້າ ກໍພະຍາຍາມຫາເວລາລົງຄລິບດ້ວຍແຫຼະຄ່ະ ເພາະວ່າໄມ່ໄດ້ທຳງານເນາະ ອອນກໍຈະທຳຕົງນີ້ນະຄະ ພີ່ໆ FC ອາດຈະເຫັນອອນບ່ອຍຢູ່ນະຊ່ວງນີ້ ເພາະວ່າອອນໄມ່ໄດ້ທຳງານປະຈຳແລ້ວ ອອນຈະມາທຳຄລິບລົງ YouTube ແລ້ວກໍລ້ຽງນ້ອງນາທີເນາະ ຢູ່ຫ້ອງ ໃຫ້ແຕ່ແຟນທຳງານຢ່າງນີ້ ອອນກໍອາດຈະທຳງານປະຈຳ ອາດຈະໄດ້ເຫັນອອນບ່ອຍຢູ່ນະຄະຊ່ວງນີ້. ໂອເຄຄ່ະ ໄປແລ້ວຄ່ະ ສະຫວັດດີຄ່ະ ບາຍບາຍ.